ବିବାହ ଏକ ବଡ ସମସ୍ୟା। ହେଲେ ବିଳମ୍ବରେ ବିବାହ ହେବାର କାରଣ କଣ? ବିଳମ୍ବ ବିବାହରେ ଅସୁବିଧା କଣ? ଏହା ବୈବାହିକ ଜୀବନରେ କିଛି ପ୍ରଭାବ ପକାଏ କି? କଣ ସବୁ ରହିଛି ଏହାର କାରଣ ଓ ପ୍ରତିକାର? ଏ ସମସ୍ୟାକୁ ନେଇ ଆପଣ ଚିନ୍ତିତ କି? ତେବେ ପରାମର୍ଶ ନିଅନ୍ତୁ ଜ୍ୟୋତିର୍ବିଦ ଡକ୍ଟର ରାଜକିଶୋର ପାଣିଙ୍କଠାରୁ। सोमवार ठार शुक्रवार आम कार्यक्रम भाग्य भविष्य एथर आलोचना विलंबरे विवाह मंगलवार सका 7:30 केवल अर्गस आम फोन नंबर 0674253492 किंबा 9776031219 जूम आप्रे आम सहित जोड़ी हूँ परामर्श नियंतु आम जूम आप आईडी 7655048780 आम पासवर्ड 1234।